ए भणी माने हेलो सतरे लो सखी ए फूल उद्यानटा केते सुंदर देखा जाउछि ना हेलो कोइली र कुहु कुसर मयूर थिरी थिरी नाच मन मर नाच उठुछि हेलो ना काण कहछ संगति हेलो सतरे लो सखी से दृश्य देखी ए कुआनी मनटा आ जम्मा भी संभाली हेउनी सतरे लो बौला हेले सखी तुम मानक मु किछि कहिबाक चाहूचिलो सतरे लो सखी से कला भमर न से फुलरे बसी केमिति चुंबन देउछि से दृश्य को देखि न सतरे मु जम्मा भी सही पारुनी हेलो सतरे लो भौणी बोलो ताले मन ध्यान सुनला हेलो ताले ठीक अछिला हेलो कुसुमा बने बिहारी साथी रे वर्षा सुंदरी ए भणी माने हेलो तो मन ध्यान सुनिछ ना हेलो सतरे ला सखी कुसुमा बने बिहारी साथी रे वर्षा ए भौणी माने बोलो सतरे मन ध्यान सुनिछ ना हेलो आंगे मोरा जौवना लहरी प्रीति साथे खेले भौरी आंगे मोरा जौवना लहरी प्रीति साथे खेले भौरी मना मोरा कला से चोरी आंगे मोरा खेले भौरी कुसुमा बने बिहारी साथी रे वर्षा सुंदरी कुसुमा बने बिहारी साथी रे वर्षा सुंदरी ए मामाश्री ए वणंदा
ଏ ମନ ଖୋଜୁଥାଏ ଯାହା କାଳେ ପ୍ରାପତ ହୁଏ ତାହା। ଅର୍ଥ ରାଜା ବିକ୍ରମାଦିତ୍ୟ ବୃଦ୍ଧ ବୟସ ଆସି ହେଲା ଉପଗତ। ହେଲେ ମାମାଶ୍ରୀ ଏ ପର୍ଯ୍ୟନ୍ତ ତାର ରକ୍ତ ବଳ ବୀର୍ଯ୍ୟ ପୁରା ସଠିକ ଯେମିତିକୁ ସେମିତି ରହିଛି। ଯୁଦ୍ଧରେ ମତେ ପରାସ୍ତ କରିଦେଇ ମତେ ରାଜଉଆସରୁ ବିତାଡ଼ିତ କରିଛି। କେବଳ ଏଇ ବର୍ଷା ପାଇଁ ମାମାଶ୍ରୀ, ଏଇ ବର୍ଷା ପାଇଁ ଭଲରେ ଭଲରେ କହିଲି ତୋ ଝିଅ ବର୍ଷାକୁ ଟିକେ କହିଦଉନୁ ମତେ ଟିକେ ବିଜେଇ ଦେବା ପାଇଁ। ହେଲେ ଜମାରୁ ମାନିଲା। ସତରେ ମାମା ସେ ତତେ ବିବାହ କରିବା ପାଇଁ ଆପେ ଆପେ ଚାଲି ଆସିବ। ତାହେଲେ ବେଶ ଠିକ ଅଛି। ହେଲେ ମାମାଶ୍ରୀ ତୁମକୁ ଗୋଟାଏ କଥା କହୁଛି, ମନ କର୍ଣ୍ଣ ଦେଇ ଶ୍ରବଣ କର ତାହା। ଏଇ ସୁନ୍ଦରୀ ଚାରି ଜଣ ସହଚରୀ ବୃନ୍ଦେ ତାଙ୍କୁ ତୁମ ହସ୍ତରେ ଅର୍ପଣ କରୁଛି। ଆଉ ଏହି ସୁନ୍ଦରୀ ରୂପସୀ ନାୟିକାଟାକୁ ଯେମିତି ହେଲେ ସତ ମିଛ କଥା କହି ମୋ ହସ୍ତରେ ଟେକିବାକୁ ପଡ଼ିବ। ତାହେଲେ କିଛି ସମୟ ମୁଁ ସେଠାରେ ଅପେକ୍ଷା କରୁଛି। ହେଲେ ମନେ ରୁହେ ଯେମିତି ଏଇ ନାୟିକାଟା ହେଉଛି କେବଳ ଶଙ୍କରର। ମନରେ କହିଲେ ଶଙ୍କର, ଆଉ ବେଳରେ କହିଲେ ପୁରାପୁରି ଖରଖର। ତାହେଲେ ଆସୁଛେ ମାମାଶ୍ରୀ ଏହି ସହଚରୀ ବୃନ୍ଦକୁ ଫୁଲ ଏନ୍ଜୟ କର, ଫୁଲ ଏଣ୍ଟରଟେନମେଣ୍ଟ। मोर जीवन नहीं था पारना अंता टाउन के देखो आसुछे मामा। ओए हो दारें को दा सत कथा एंता न देख कार जीवन था बाहु कार जीवन भी नहीं थे हो सब को एंता टाउन के देखला मेरा आज्ञा बोले कार जीवन था बा जनता जनता दिसे चल हेला मुझे गोटे गोटे को चेक करवा पड़ा के केंता होते के पटे छे के नहीं पटावर सब देखबार को पड़वा गोटे गोटे इंजेक्शन देवी पूरा सब सीधा हेला फांसी कुकरा में के पतरावा का पड़वा इन्होंने क्या हे भोली भाली दिल वाली लेखेती सुछु हे देवडी गार पिला मन के सेटिंग करिछु हे भोली भाली दिल वाली लेखेती सुछु ई गार पिला मन के सेटिंग करिछु गली दूरी तोर चलन तबे कम करू छेरे धन जानी गली दूरी तोर चलन तबे कम करू छेरे धन एते दिने खाली कर खाउची एते देखु थी बुका एते कष्ट थी बुका ए परार बुढ़ी गोटे करनी साथे দেখুতি বুগা তুই পস্তুতি বুগা পড়ার মাল গোটে করবি সাথে
ए बुढ़ा काना है लगो ए आ जाओ है गो जाओ এ বুয়া এটা কেন মাঠকে পলে এলি রে বুয়াই মনকে দিগর মোর জীবন নে থাব্বার মোর গোড়া ফাটি গলা না ए आ जाओ ওহ तुम्हें मत गाड़ी पान लगो मत क्या दिला की पिटला बोलू छे তোকে আমি পিটলি যা তোকে আমি ভাল পাইছি রে রানী ए आ जाओ ওহ तुम्हें मग पिटला के दलाला जानी छो কেনতা লাগলা ए आ जाओ ওহ है गोटा करज कलमा এ বুয়া ए आ जाओ हॉस्पिटल जो है ताहला बुआ दिल धड़की गलमा आजा गो पचड़ू किए पेली देलमा आजा ए बा पांच बार नु के पेली देला है घोटा करज कलमा दिल धड़की गलमा घोटा करज कलमा दिल धड़की गलमा पचड़ू किए ए नानी पचाड़ू पेलू कि आगाड़ पेलू रे नानी हे तोर नाटे को मोर नाडा सुनबो हाय इमा ए बुआ ले आ जाओ ओह मोर ना होचे भागो इमा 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 ए आ जा कानाल भागु छ गो তুই তো নারে ভাগ বলছি ना ए आ जा ও তুমি ভাগো নি বলবার গো কা হেলা গো मोर ना दे छन मोर ना होचे भागो इमा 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 ए आ जा एड़ा सत गो ए आ जाओ ওহ তোমাকে ভাগো নি বলবার গো মোর না হচ্ছে ভাগো ও তোর মা বুয়া তোর না দি তোর ভাগ ভাগো যা আর মুই ভাবুতে যে মকে জানা ভাগ বলছি নাই তো মই বাবু থিলি এরানি हाँ তুই মকে বিয়া ए आ जाओ मैं आली में सेटिंग है छना गो জানি তুই কথা কবি काना गो এ দৌন্ডিকার পিলারে মুই বটক খোলা ছাতি দৌন্ডিকার পিলারে মুই বটক খোলা ছাতি এ তাপত্রে চুমা মারবি সোর করবো এক বজারাতে ए आ जाओ ও मैं भी जाने छा गो জানিছু ए आ जाओ ও ए कुकरा चला खेते कुकरा चला खेते पाछे पाछे मनुष्य की बुढ़ी लता पोते খারাপ নেই বলবো না মানে সবকে তো হইনো না বলছি যেতকি অসন সবকে হেলে এটা এটা কেনটা টুকিল করে পেয়ে যাচ্ছে কিছু কাম নেই দেলায় काना रची गो বাঁচি বাঁচি মনুষ্কর্মী জীবন থিবা পথে মামাশ্রী বৃথা বার্তালাপে নাহি প্রয়োজন ଯେଉଁ କାର୍ଯ୍ୟ ଆପଣଙ୍କୁ ସମର୍ପିଥିଲେ ତାହା କେତେ ବାଟ ଆଗେଇଲା ମାମା এ বাবু এই ফকা তিনটা দিলে আর মগা 3 লাখ দিলে মামু এইটা কর এইটা তোমার পজবাট ওলা বর এই গাঁ সারা বলবো বলে
এইটাকু আরে মামা এই তো পছপটে লগা যায়নি ହେଲେ ଏଇଟା କୋଉ ପଟେ ଲାଗେ এইটা শুভ বিবাহ কার্যরে শোভাবর্ধন করিবা পাই তাকু ইউজ করা যায় ইউজ ମୁଇଁ একবার লগাইছে ভঞ্জা বৃদ্ধ ହେଇଗଲ মামা ବୃଦ୍ଧ ହେବା ସହିତ ତୁମର ଏଇ ବେରେନ ମଧ୍ୟ କାମ କରୁନି କା କର ଭଞ୍ଜା ବୁଢା ହେଇଗଲା ଲୋକର କଥାର କା করব ହେଲେ ଭଞ୍ଜା ମୁଇଁ একবার লগাইছে পুরা ঠান্ডা লাগুছে ঠান্ডা ঠান্ডা ଥଣ୍ଡା ଥଣ୍ଡା କୁଲ କୁଲ আর হসি রে କେତେବେଳେ ଯେ ହିଟ ଗରମଟା ତାଟିଟା ଖାଇଯିବ ନା ସେତେବେଳେ ବୁଝୁଥିବ କେମିତି ଲାଗିଥାଏ ଚିତ୍ରଗୁପ୍ତ ନାମର ପାଞ୍ଜିଟା ଉପରେ ନାଲି ଗାର ବୁଲେଇ ଦେବ ଏ ବାବାଶ୍ରୀ ହେଲେ ଭଞ୍ଜା ତୁମକୁ ଗୋଟାଏ କଥା କହୁଛି ଭଞ୍ଜା ସେହି ରାଜପଥରେ ଅପେକ୍ଷା କରି ରହିଥାଅ नहीं भंजा नहीं ଯେମିତି ଏହି ରାଜକନ୍ୟା ବର୍ଷାଟା ମୋ ହସ୍ତରୁ ଛାଡ଼ିକି ଚାଲି ନ ଯା एंता एंता टामन के देखले कार जीवन थयबा भंजा ଆଉ सच ଏଥର पता ମୁଁ कि ଦେଖୁଛି एंता लोग के देखले कार जीवन थयबा हो हमर अर्गान वाला सारा लाल चाटू छे मुई तो अर्गान मुई गुगा भी चाटी दा ବାବାଶ୍ରୀ ଯେତିକି କହିଲି ସେତିକି କର हां ଆଉ ତା ନହେଲେ ଚିହ୍ନିଛ ଶଙ୍କରା वो जानी ଏହି ସୈତାନୀ ବ୍ରାଣ୍ଡରେ ଟିକେ ଠୁକି ଗଲେ ପୁରା ପୁରୀ ଖରଖରା तबे ठीक अछि भंजा मुई बागर अपेक्षा करे ହଁ तबे ठीक अछि ସେଇ ପଥକୁ ଆରାମ ସେ ଅଗଳି ରଖିଥାଅ ଆଲୋ ଏ ରୂପସୀ ଅନାନିଲ ସେନାପତି ହଁ ସେନାପତି ପରା ମନା କଲି କେତେବେଳେ ତତେ ଲଜ୍ଜା ଲାଗିବା କଥା ଲଜ୍ଜା ହଁ ହଁ ଆରେ ଲଜ୍ଜା ହଉଛି ଆମ୍ଭ ଅସୁର ମାନଙ୍କର ଗୋଟାଏ ଅଙ୍ଗର ଆଭୂଷଣ ଆଭୂଷଣ ଆଉ ବାକି ରହିଲା ଲଜ୍ଜା ଆଲୋ ତ ବୃଦ୍ଧ ପିତାଟା ମୋତେ ପରା ହେଇଥିଲା ଲୋ ଯୁଦ୍ଧ ପରାସ୍ତ କରି ପରା ମୋତେ ଗୋଇଠା ମାରି ତଡ଼ିଦେଲା ଲୋ ଆଜି ଦେଖିବୁ ତା ପରିଣାମଟା କେତେ ଭୟଙ୍କର ହେଲେ ଅନାନିଲ ଯାବଲି ଯା আবে শালি তো পছটা কর্ণ ହେଇଯିବେ সত্যি যেমিতিকা আন্ধ্রা ট্রকর চেচিসবে এ বর্ষা ହେଲା কলা ঝিমঝিম রেশমি বাল ए वर्षा আও তো পান পতরিয়া তো গোলাপি গোলাপি মোহরে সে তো কলা যাই না লো সালা মু মরি যায় লো আলো কଣ କହିବି ଲୋ ଆଉ ତ ସେଇ ଗୋଲାପି ଗୋଲାପି ଓଠଟା ଉବୁଲି ପଡୁଛି ସତେ ଯେମିତିକା ମତେ ଚୁମ୍ବନ ଦେବା ପାଇଁ ଆସୁନ ଟିକେ ଛି ଛି ସେନାପତି ତତେ ଲଜ୍ଜା ଲାଗିବା କଥା ଆମ ଘରର ଅଇଟାଖିଆ ଚାକର ହେଇ ହ୍ୟାଲୋ କଥାବାର୍ତ୍ତା କରୁଛୁ ମନା କଲି କେତେବେଳେ କୁକୁର ପରା ମୁଁ ଦେଖିବୁ ଆଲୋ କୁକୁରର ଅଇଠାଟା ଯେତେବେଳେ ଖାଇছে ନା ତୋ ରସ ଯୌବନ ଟିକେ ଚାଖିଦେଲେ କଣ ଅଭାବ ହେଇଯିବ କିଲୋ ଏ ବର୍ଷା ଆଉ ସେ ଝିପି ଝିପି ବର୍ଷାରେ ଟିକେ ମତେ ଟିକେ ଭିଜେଇ ଦେଉନୁ ଆହା ଆଲୋ ତ ରୂପ ଆଉ ଯୌବନଟା ଯେମିତି ହେଇଛି ନା ଲୋ ଆଲୋ ରାତି ବଢିଲେ ମୋ ତାତି ବଢେ ଆଉ ମୋ ତାତି ବଢି ନେଲା ଲୋ যা যা ফেরি যা সতরে যা যা ফেরি যা হটা ন করা চটা কুকুরা চটা কুকুরা যা যা ফেরি যা যা ফেরি যা হটা ন
କୁକୁରଟା ପାଗଳ ହେଲେ ତ ଝୁଣ୍ଟି ଝୁଣ୍ଟି ଖାଇଯିବ ଲୋ। ଚାଲି ଯିବାକୁ ଆସିଲେ ଲୋ ସେ କଥାଟା ମନରୁ ଭୁଲି ଯା। ସତରେ ମୁଁ ତୁମକୁ ହାତ ଯୋଡ଼ିଛି ତମେ ତ ଶୁଣିଥିବ ନା। ଓହୋ ନୋହେ ମୁଖେଲ ନା ମାଟି କଣ୍ଡେଇ ସତରେ ନୋହେ ମୁଖେଲ ନା ମାଟି ଓହୋ। କଣ୍ଡେଇ ଯେମିତି ପାରିବୁ ଖେଳିବୁ ନେଇ। ଓହୋ ନୋହେ ମୁଖେଲ ନା ମାଟି କଣ୍ଡେଇ ନୋହେ ମୁଖେଲ ନା ମାଟି କଣ୍ଡେଇ ଯେମିତି ପାରିବୁ ଖେଳିବୁ ନେଇ। ପାମରରେ ଗରିବୁ ଭାଙ୍ଗିବୁ ମତେ କନ୍ଦେଇ ଗରିବୁ ଭାଙ୍ଗିବୁ ମତେ କନ୍ଦେଇ କରିବିନି ତୋର ପ୍ରେମ କଲା ଯିବା ନିଛ ପାମରା ନିଛ ପାମରା যা যা ফেরি যা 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 ফেরি যা হঠান কর জটা কুকুরা জটা কুকুরা চলো ମୋ ଚକ ପରମ୍ପରା ମାଝି ବର୍ଷରେ ଚୁପ ଦିଆଲା ରୂପ ଅଛି। ଏ ଭଣଞ୍ଜା ଏ କଣ କହୁଛି ତୁ ଜଣେ ବୋଲା କୁକୁର ହେଲେ କୁକୁରର ତାହେଲେ ଏ କୁକୁର କଣ କରିପାରେ? ଆଜି କୁକୁରଟା ପାଗଳ ହେଇଯାଇଛି ମାମା। ଆଉ କୁକୁରଟା ପୁରା ଯେତେବେଳେ ପାଗଳ ହେଇଯାଏ ନା ଜାଣିଛ ମାମା ପରିଣାମଟା କେତେ ଭୟଙ୍କର। ଏ ଭଣଞ୍ଜା ତୁ ଏଇ ଜଣେକୁ ନେଇକି ପଲା ମୁଁ ଏଇ 4 ଜଣକୁ ମୁଁ ସମ୍ଭାଳିବି। ଚାରିଟା ମାଇତି ଯଦି ମୁଇଁ ନେଇ ଦିଆ ହେବି ବେଲେ ମୋର ନା ବି କିଛି ରିସି ଅଣଲେ ପଛକେ ପଡୁ ମୋର ପିଣ୍ଡ ଚାହେ ତୋର ପ୍ରୀତି ବନ୍ଧନ। ଅଣଲେ ପଛକେ ପଡୁ ମୋର ପିଣ୍ଡ ଚାହେ ତୋର ପ୍ରୀତି ବନ୍ଧନ। ପ୍ରେମ ପାଇଁ ପ୍ରାଣ ଚାଉ ପଛେ ମୋର ପାଣି ବିନି ଚାଚୁ ପଛନ। ଅଣଲେ ପଛକେ ପଡୁ ମୋର ପିଣ୍ଡ ଚାହେ ତୋର ପ୍ରୀତି ବନ୍ଧନ। ଆନାଲୋ ଆଲୋ হ্যালো এ সুন্দরী রমণী রতন ভলরে ভলরে কহুছি মো কথারে রাজি হই যা। না রাজি হই যালো না নারী হই যদি করিবু নিরাশ অবশ্য লবিবু হত্যা দোষ। নারী হই যদি করিবু নিরাশ অবশ্য লবিবু
ଦୋଷ ତୋ ଠାରେ ଲ ସଖୀ ଦେଇ ଅଛି ବିକି ତୋ ଠାରେ ଲ ସଖୀ ଦେଇ ଅଛି ବିକି ଏ ମନ ପୁରାଣ ଯୌବନ ପ୍ରେମ ପ୍ରାୟ ପ୍ରାଣ ଯାଉ ପଛେ ମୋର ମାନିବିନି ଚାଟୁ ବ ଚ ଭଲରେ କହୁଛି ମୋ କଥାରେ ରାଜି ହେଇଯା ଆଉ ତା ନହେଲେ ଏମିତି ଅବସ୍ଥା କରିବେ ଏଇ ସମାଜ ଆଗରେ ମୁହ ଦେଖାଇବା ବି ବଞ୍ଚି ରହିପାରିବୁ ନାହିଁ ଗୋଟାଏ ବେଶ୍ୟା କରିଦେବି ବେଶ୍ୟା হবে ଜାଣିଛୁ ନା ଆଲୋ ଷେଣ୍ଢ ଦେଖିଛୁ କାଲିଆ ଷେଣ୍ଢ ବା ମୋ ଡର କାହାକୁ ମୋ ଭୟ କାହାକୁ ମା କାଳୀ ଅଛନ୍ତି ସାହା ହେବାକୁ ଜୟ ମା କାଳୀ ହେଲେ ଏ ବର୍ଷା କଥାଟି କହିବି ଲୋ କଣ ମାନିବୁ ନା ଆନା ତୁ ଆଉ ମୁଁ ଟିକେ ସେହି ଆପୁଲୁ ଆପୁଲୁ ଟିକେ ଖେଳିବା ଆଲୋ ଖେଳିବା ଲୋ ଏ ଫର୍ ଆପୁଲୁ ଆପୁଲୁ ଭି ଫର୍ ବାନାନା ए फॉर अपुलू अपुलू बी फॉर बनाना सी फॉर कपुल कपुल डी फॉर ए धंड ए गेलो सुमाटे देना लो कसम दिन कट्टा के आओ तू जदि मो कथारे राजी न हो ताहेले एही निखंच पुष्प उद्यान मध्यरे तू सजीबो छलिया ना आओ बहु सजीबे महाबड़ बाघ बलात्कार हबुलो आलो एमिति गोटाए दिन थिला पंचु पांडव समस्ते अपेक्षा करी रही थिले अर्जुन भी थिला लो हेले द्रौपदी को केही बंचाई पारिले लीलो पासा पड़ी गड़ीला कचे पुआ आउ तू सजीबु आज ही निघंच पुष्प उद्यान मध्यरे पांडव घर द्रौपदी आउ ये शंकर सजीव सही दुष्ट कौरव मानकर दुष्ट भ्राता दुशासन बलात्कार है वो गला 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 गला
কিবে মূর্খ তু নারী প্রতি তোর টিকিয়ে ধর্ম নাই আবে নির্বোধ জ্ঞান শଳାଟା ঠিক ସମୟରେ ଠିକ ଜାଗାରେ ଆସି ପଛ ପଟରେ ଷଣ୍ଢଟା ପୁରେଇ ଦେଲୁ ବେ আরে এ মূর্খ তোতে টিকে লজ্জা লাগিবা কথা ଲଜ୍ଜା জোর জবরদস্তি বলৎকার করুছু আরে লজ্জা কଣ ବେ আরে ଆମେ ପରସ୍ପର ଦୁହେଁ ଦୁହିଁକୁ ଭଲ ପାଉ ভাল পাও ହଁ আরে সেইটা কোন প্রেম ହଁ ପ୍ରେମ ବେ ଆମର ମନ ଯୋଉଠି ହେବ ଆମେ ସେଇଠି ପ୍ରେମ କରିବୁ ତୋତେ କ'ଣ ଏମିତି ବାଠି ଯାଉଛି কোন কহিলু ହଁ କ'ଣ କହିଲି ବୁଝିପାରିଲୁନି जो জবরদস্তি কোন প্রেম হুয়ে আবে মেঞ্চର ଜ୍ଞାନ এই মূর্খ ବେଶୀ ବଢି ବଢି କଥାଟା କହନା ହେଲେ ଏଠାକୁ ଆସିଛୁ କ'ଣ ପାଇଁ আরে এই ହଁ তোর আসিবা কারণ তুই এঠু ଯିବୁ না নাই কেনতিকা ମୁଁ ଚାଲିଯିବି হ্যাঁ ପୁଣି ମୋ କାର୍ଯ୍ୟଟାକୁ ଅଧା ବାଟରେ ଏମିତି ସାଇତି ରଖିଦେଇ কোন কহিলু ନା ନା তোতে ଭଲରେ ଭଲରେ କହି ଦଉଛି ମାମାଶ୍ରୀ